ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ እዴነ። ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልባሪ ለበራ አታሊ። ስያሐት ሐዋላት ከሽከሽ ሊበል ማላት። እብ ዐቀል ንታሌ ዕሽት ወሕዋሌ። ህዳይ ወስመያት ኤማት ለውቀት ወሐያት። ሀዊ ወባካቱ መሓብር ወአድጋማቱ። አጽሙን ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጥዓሚቶ ድጉም ወሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። السلام عليكم يا أخي. عليكم السلام ريشاي حبيبنا. أهلا وسهلا. أخبار يا أخي؟ تمام. ሪሻይ ሪሽ፣ ለአፍካሩ ሐዲስ፣ ለደቅቡ ደቅብ ሐሪሽ፣ አክባር ምን ለዐሌ? ያ ዛይድ፣ ዛይድ፣ ዛይድ። ለአወላይት ሰኒ ሌከ፣ ለካልኣይት ላኪን በስ ከለጥከ፣ ከለጥከ። ኩለ ናይካተን ሪሻ። እንተ ለትክህሉ፣ እንተ ለደቅቡ፣ ምን ደቅቡ? አወል ክልኤ ዓይለት ራፍዕ እንተ። ወለ ሐተ ዓይለት፣ ዓይለት ሰልመ። ረቢ በስ ከሃል ሀቤከ ትንበል፣ ትንበል። ስምዐኒ ዛይድ፣ ሰልመ ምን ጋመት ተ? ሰልመ እበ ኢልትወሔ ሕልመ ወለ ኢልትረከብ ጠለባተ። ሰልመ በነ ብርጌድ ተመለ። ብርጌድ ካምል እሉ በስ ራፍዕ ሌከ ኢትብለኒ። ያ ዛይድ ከፈት ከይድን ሌከ። ሰልመ እሲቼ ተ ወምሰዬን ነብር ሌት። እቼ ለኢከብደት ከፈ ዲብኩም ከብድ። ደሐን ህዬ ከም መንጌለ በዐሎ። ያኸ እነ ትርኤ ሌት ሪሻ። ሰምዐኒ ሌክ፣ ያኸ ለአያም ኢነፈዕ ፌሻይ ዲቡ ከፎ ወዴተኒ ርኤካ፣ ክም አንሰይት ሽውየ ከሃል አለባነ ነገስለክ። ሐርቀት ምን ገብእ እብለከ ሌኮ፣ ክመ ሐራስ ገመኔ፣ ከንዕብ ተአብለከ ጠዋል። ያኸ ክም አንሰይት ሽውየ ከሃል እግል ትውደ ሀላ እግላ አምላካቱ። ስማዕ፣ አሰናይ ትፈረሀት ወትፈደበት። ከምሰል ብግዕት ከራይ ናስአታ፣ እህ እትብል ክትባለዕ ሐዝያ ሌከ። እንተ ወሼኮ ሱቅ አከሪት እንቱም፣ ወአከሪት ህዬ ገመኔታት ተን ለካርጀ ምኑ ግታምር። ሪሻይ፣ ዐሌከ ለምገብአከ። እሊ ኩሉ ጠሬዕ ምነ ክም ይዐልከ፣ ወቤት አብየ ሐዳር መሓክም ናይ ደገጊት ዋዳ ክም ይዐልከ፣ አተ ትትበሬ እግለ ህሌከ። ዛይድ፣ ሰልመ ጸዕደ በዳላተ ለርኤተ እተ ውቀተ ትብለ ወትወድያ። ከቢሰት ኢኮኒን እት ከብደ እንደ ወዴት ምን ተሐቲ ሸርበከ። እሊ ክርቀተ ለባህበያተ። ሐመድኮ ከም ወላይ። አነ ዴከ ምን እለ ህግያከ ምን ደረስኮ ሪሻይ ተአምር? እለ ደረስከ መንበር ዲብ አነ ኖስከ አምረ ለዳርስ ህሌከ። ሚ ደረስኮ መስለከ? ፍንገ እናስ ወእሲቱ እግል ትእተ አለብከ። እግልሚ ቤልከ ምን ገብእ፣ ክመ ፍንገ መጥሐን ወለተ ለአቴካተ በስ፣ ዶል ኢዶላ እንደ ደቃብከ ሕድ ተሉ ምን ከጣወ። ክእለ ምን ተአምር፣ እግልሚ ፍንገ ክልኦት ሰብ ዕያል እግል ትእተ ጀርብ ህሌከ። በእስ ናይ ክልኦት ሰብ ዕያል ህዬ፣ በእስ ናይ ሐተ ሬሕ ቱ ተአምር። በስ፣ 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 አማንካት ረቢ ገጣከ ዲብ አደ ክምሰል እሊ ናይከ ሐሊብ ጠለብ እግልነ በስ። ያ ብት፣ ሐሊብ አተም። ሐሊብ በስ ተበስ ወጃማት ከጥረ። ላ፣ ላ፣ ሐይሰን። ሰላሙ ዐለይኩም። መርሐባ ሓር። መርሐባ ይማ፣ መርሐባ፣ መርሐባ ነጃ። መርሐባ። አላ፣ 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 ያ ለጢፍ። መጣና፣ መጣና። ሚቱ? አነ ዮም በስ ያኒ አክባር ቱ መህሌኮ ነጃት። እሊ ላክሽ ሚክ ወሸርቤክ በስ ያኒ ኬሜሉ አክባር ደይን አክባር። ምሽክለት አለቡ ሓር። አይወ፣ ሐቢብ፣ አይወ። አነ ምስልኩም ርያ ምሽክለት አለቡ። አይወ። አዚ ላኪ ማይ ብሩድ ብሩድ ምጸኩም። ሰኒ፣ ሰኒ። ጥመማ ጥሙአም ህሌነ በስ ሐቢነ። አይ። አክባረት ነሐደ ኮበሪት ዲበ ትከሬነ። እኩይ ኢኮን እሊመ። አይወ፣ አይወ፣ ተማም። እስታህል፣ እስታህል፣ ወላሂ እስታህል። አይወ። ጀሚል፣ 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 ጀሚል። ህጣን ጌሰ፣ ጌሰ ለህጣን፣ ጌሰ። ያው ጥባጡ፣ ጥባጡ፣ ጥባጡ ያ ጀማዓ፣ ጥባጡ፣ ጥባጡ፣ ጥባጡ። ጎል! ጎል፣ ጎል! ስታይል፣ ስታይል ያ ካን ሐዳር አና። እቤለኩም ተማም። እቤለኩም ተ ሀደፍ ጀሚል። ሀ? ፌተተ ምኑ ፌተተ። ሀ? ያ ሰላም። ደሐን ኩንቱ ሚ ቱ ኩረት ትርኤ ህሌኩም? አይወ ያኺ ኩረት እንርኤ ህሌነ፣ ኩረት፣ ኩረት። ለሐዳር ርኤክ ለመተልህያይ እግለ ኩረት በስ ያኒ ጠዋል እተ ሸግዒ ሸግዐ። አነ ኖስ ርኤከ አነ ሓልኪ እት አይ ሓጀት ኩሉ ረእሱ ሕመቅነ ይፈተ ነጃት። ሕመቅነ ይፈተ ኩሉ ረእሱ። ለሕጣን ያኒ ከፎ ዕሉት ቱ መስለኪ። ከፎ ዕሉት ቱ። ሰለስ መተልህያይ እግሎም ክእን ወክእን ወክእን እንደ አስለገዮም ሀደፍ ፈናን እሉ ሰጀለ። ሀደፍ ፈናን ወላሂ። ሃሎ፣ ወዲን መተልህያይ ዐልኩም ገብእ? አላ ነጃት ሀላ። ዐልኮ ምትነፍዕ እንዲኮን፣ አነ ሓልኪ ያኒ ለኩረት በስ ርኤኪ እንደ ሸወር እበ ወእንደ ሸወር እበ፣ እንደ ሸወር እበ፣ እምበል ለቦርተ ለሸግዒት እብለክ ህሌኩ። ሓጀት ከረዐነ ዐለት። ኩረትኩም ወኖስኩም ምስል ተአተዐልኩም በሉነ ሓሎ። እንቲ ህይ ኮፎ ትተራጀግ ህሌኪ ያኒ። አክል እሊ ተአትቃሽሚኒ እግልዬ። ሐር አነ ያኒ ክምሰል ከረም ሕሴን አነ ከኩረት አሰራ ተስዔ ያኒ ኩረቼ ወኖሼ ሸግዒት እቴ። ሐረ ብልመናሰበ አነ ሓልኪ ያኒ ፊኖ መተልህያይ ዐልኮ፣ ፊኖ። ለኩረት አነ ዶል እጠብጠ ነጃት። ያኒ ክእን ኬን ወእንሰር ገይስ ቦም ለላዕቢን ከበስ ያኒ ደበጥክዋ ምን ገብእ፣ ጠዋለ ዲበ ሸግዒት ትሰልም ዐለ። ለሐከም ሙባሸረተን ፊ ዶል ለእብል ርኤኪ፣ ሕነ ንትረኤሕ ወለመተልህየት ሌሀ። ለሜዳን ኩሉ አስዋት ገብእ፣ ገለ ለአትዓቅዕ ወገለ ፈዋጸ ያኒ፣ ወሕነ ንሳረር፣ ንሳረር። ላኪን ያኒ፣ ኩረት በዲር ክምን ናይ ዮም ቃልየት ይዐለት ጣይ ሓልኪ። ወላ ሓሎ፣ ምን እለ ሓለትኩም፣ በዲር መተልህያይ ከም ዐልኩም በስ ተትአምኖ። ሐቂቀት ወላሂ፣ ሐቂቀት። ሐቴ ከክብ ዘመናተ ነጃት ወለቼ። ንኡሽ እት እንተ ናይ ንእሽ ሸቄ። ወክም ዐቤካመ ሄኒ ያኒ ናይ ዕብ ሸቄ ነጃት። ናይ ዕብ ሸቄ። አ? አይወ፣ አይወ። አነ ኖሱ እበ ህገጊት ያኒ ጽሚእ ወሰኪነ ያለ ለዐሲርኪ። አ? በለ ነጃት። ምሕሴን ያኒ ዔረት አስገደ? ላ፣ ላ፣ ማጸት ይለ። ያ። ከቀለስ ላቱ በስ ማሻአላ ወትባረክ አላ ያኒ ፋርሐት እት እንተ ወትሳረር በስ ማህየት ግድ ትስረፍ ጋይሰተ። ማህየቼ በደል ናይ ክልኤ ሳምን ዳይመት ምን ገብእ ግሩም ዐላ ትብል ዐለት። ላኢላሀ ኢለላህ። ኖሱ ያኒ ናይለ ሳምን ወክልኤ ሳምን እተ ርክብት ዐለት ነጃት። እሊመ ያኒ እብ ረቢ ወፍድብናሀ ትረከበ እንዲኮኒ። አ? አይወ፣ መሓለት ተለ። ቤት እምበል እሲት ወአጀኒት፣ ኩሉ ረእሱ ጣምጣም አለበ። እምስተ ለጨምቤተነ። ሕጽበ ለበብስ ወእንደፎት ቤት ላቱ ባረከለ ፊሆም፣ እት ሐዳር ወዱ ወለው። ወሳራ ወሰለመት ወዳፍአትመ ሐቴ ኢገሰረየ። ላኪን አካል እምሰተር ኩሉ ረእሱ ዳባ አለቡ። አነ ተ ምን ጌሰት ምንዬ በስ ኩሉ ለእሙ ተሐምረገች። ተሐምረገች። ሰላም ዐለይኩም አብ ሰተር። መርሐባ፣ መርሐባ። መርሐባ፣ መርሐባ ዳፈት፣ መርሐባ ዳፈት ከምሱመ። መርሐባ ትፈደሊ። ቤት ሐቆ አብ ሰተር ጨምቤት ዲብኩም ሕሻኩም። ረቢ ልስዴኩም ግድም ረቢ እንሻአላህ ታማ ብሰላመ ልጅማ። ኢጨምቤት ኢጨምቤት እብ ረቡ ብክን ጋምለት ህሌ። ለብብስ ስሊኮን ሕጹብ ወቤት ማሻአላህ ተባረከላ ናትፈት ወነብረ ብሮ እንተ ጋበት፣ አ? በስ ሰኔት ክለ ወላና። እለት ገሰይ፣ ገሰይ፣ ገሰይ ዓርፍ ገበይ መጠክ ማለት። ዋጅብና ቱ፣ ዋጅብና ሕነ። በስ አለ ገይስ ህሌኮ ደራይብ ልዳፈዕ ዐለና ዐዳውድ ሕውዬ። ወሕናመ ሄነ ግድም እሊ ደራይብለ ተለቪዝዮን ሑድ አለብነ ዳፍዓም ይሕነ። አደ ዳይድ ምጠኒ ብለት ህሌኮ ቱ ተከደን ኢልብጣር ወሕናመ ኢንትአከር ምኖም ኢልትበኦ ምኒነ። በስ ገይስ ህሌኮ። ደራይብ ሕኩመት ቆል ወአላ ወሓድ። እሊ ምሲበት ዲብ እንተ ጻብጥና ህላ፣ ቀዳም ነሐር ገብአ ዲብና። አዳም ነፍሰ ሓይለት ዲብ እንተ፣ እቶም ደራይብ ወገደራይብ ወደራይብ ልብሎ፣ ወሎም ፋድያም ቶም ያ። ኢቲበል አብ ስተን፣ ደራይብ ሕኩመት ክመ ፈርግ ከረዩ። ሐቴ ከዲባ ወቅት ዳዳያ ኢተአምር፣ አነ ግድም ግስኮ ደሐን ወዐለየ ህሊ። መርሐባ፣ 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 ትትገሰይ። ማሻአላህ፣ ተባረከ። ጀራይብ፣ ጀራይብ፣ ጀራይብ ትብል የለት፣ ያ ምን አክለ፣ አ? ከላ ለንተ ለእግርግራው ማለ ያኖሱ። አዛነ ሚቴ፣ ሚቴ። እብለ ናይ ድካን፣ እብለ ናይ መክዘን፣ ወእብለ ናይ አብያት፣ ወእብለ ናይ ግረህ፣ ባዝሓ፣ ባዝሓ ያ። ኖሶም ነብሮ ያ ከነ ቤት። ስመዕ ሪሻ፣ ሚ ቱ እሊ ልትካትብ ሀሌከ ወለ ሕሳባት እግሉ ትወዴ ሀሌከ ሚ ቱ? እሊ ደራይብ ናይ ሕኩመት ምነ አተያ ሽቁልዬ፣ ደራይብ ናይ ምድር ወአብያት እክል ከም በጽሕ ዲብዬ እሉ ጀምዕ ህሌኮ። ወላ ወላ፣ ህቱመ ለደራይብ ሕኩመት ምን አይ ሓጀት ትፈግር? ያኸ ድፍዐ እንዴ ልብሉነ እግል አይ ሓጀት ዛት አትዐበውነ ያኸ። አደይነ አክር ግራህ ወአብያትመ መለይ ደራይብ ለአፈግሮ እግሉ። እት ኩለ ሀላ ሕኩመት ደውለት ለተመቃርሕ ኢኮኒ፣ እት ዘበን በዲር ተአምር ሌከ እት ለፈናተ ደዋይሕ ለዐለው ሽየም፣ እግለ እት ሐንቴ ሺመቶም ለነብር ሸዐብ ጥልበት ለደፍዕው ዐለው። ወእብ ዐቢሁ ህዬ ሙስተዕምረት፣ ቱርክ፣ ጥልያን፣ እንግሊዝ፣ ኢትዮጵያ፣ እት ምድሮም እንዴ መጸው ጥልበት ነስኦ ዐለው። እሊ ታሪክ ለአለብካቱ። መለይ ለላተ አማንካ ተ አማንካ። አብዕብዬ ሚ ልብለነ ዐለ መስለክ? እግል ሕኩመት ጥልያን ቤለ፣ ምን እሊ ሸዐብ ጥልበት እግል አፍግር፣ ምን አውለት አስክ ስሕል አስክ ስዒድ፣ እሊ ኩሉ ሸሀር ካምል እብ ገመልዬ አንጎጎ እተ ዐልኮ ቤሌነ። በስ፣ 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 ከላስ፣ እለ ሐቆ አምር ሌከ፣ ኢኮን ሸዐበ ለተመቃሬሕ ወመዋጥኒነ ለትከድም ሕኩመት፣ ሙስተዕምረትመ ነስኦ፣ ያኒ፣ ጥልበት። እለ ላተ አማንካቱ መለይ። ላኪን አይ ሓጀት ዲበ ርሱም ናይ ሕኩመት ድፍዕ ገንሐተነ። በስ ርሱም ናይ ሕኩመት እግል ኢትድፈዕ መለይ፣ መአሰሳት ብሕተ ዲበ እግል ትሽገህ ሀለክ። ዛይድ፣ ያኸ አነ ነፈር ስቁፍ ምስልከ ዐልኮ ዛይድ። ዮም ላኪን ቀበብኩከ። መአሰሳት ናይ ብሕተ ደራይብ ናይ ሕኩመት ዳፍዖ። ሰማዕነ ሌከ? ወለ ርሱማት ህዬ ምነ ማህየትከ ነስኡ እግል ተአምር። ምን አወሎም ርሱማት ናይ ሕኩመት እት ወግም እንዴ አተው ቱ ለተፍቆ ምስልከ። ላላ፣ ላላ፣ ህተ እብል ይህሌኮን። ኮንትራት ናይ በይንከ እግል ቲደ ሀለ እግልከ። እግል መሰል ክምሰል እሎም በናይን፣ ያኸ እሎም በናይን እት አምዕል 300 ናቅፋ እንዴ ነስኦ ጅልፈት ወዱነ ይህለ። እለ አሽቃል ሕረ ከረ ዐታለት፣ ያኒ ምን ኢዋሌ፣ ምን አካን ዲብ አካን ዐፍሽ አትባጽሖት፣ ምን መዋጥን እት መዋጥን ለገብእ አሽቃል፣ እሊታት ኢገብአ ምን ገብእ፣ እሎምመ ህዬ እግል ውቀቱ ለአጨላቁ እንዲኮን፣ እግል ልድፈዕ ወጅብ፣ አይ መዋጥን እግል ልድፈዕ ወጅቡ። ሰምዐኒ ሌከ? ወአይ ሽቁል ህዬ ርሱማት ለኢአለቡ ሽቁል ይሀላ። መለይ፣ እት አይ ሓጀት ድፍዕ ገንሐተን፣ ሕነ በስ እብለከ ሌከ። አስክ እተ ቤትነ እንዴ መጠው፣ ድፍዕ ኢቤለውነ፣ ኢንደፍዕ ቅሩስ። እላቱ። አይ። ከውስጥ ሐይሴ ምን በዐላተ፣ አነ ለገበይ ለነዳፍ ወለገበይ ጸዕዳ፣ እስኡልካ ተሌኩ። ወእንተ በስ ለካርጀከ። ያኸ እሊ ኖስኩም ቱ በስ እንተው እምዬ። አይ። ኖስኩም መትከፉ እለ እምዬ ተዛተ ተተስል እለ ያኸ ቀርሰት ናይ መሸንገል ገበት ዲቤ። ቻው፣ ቻው፣ ጉስከ፣ ጉስከ። ያላ፣ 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 ያላ። ሀሎ፣ ይማ። ኢስ ያኸ። ቅድት ነሓር ኖስ እንታ ሽቁልከ ለከነ ዲለከነ። ይማ፣ ሚ ተ ዐሌከ ለተለፎናት እቡ ያኸ ትረበሽከ ወረበሽኪ። እንተ ሕቃን አነ መካይድከ ለዐጅበኒ ይሀለ። ደራይብለ ተለፍዝዮን ደፍዐካሁም ኢኮን። ደፍዐክዉ እብለኪ ሌኮ፣ እንቱም ተፈርህኪ ሌት፣ እግልዬ ዶል ምንዩም፣ ምትገብኢ። ከለውራቅ ልብ ዳፍዐካሁ እተየ ሀለ። አነ ክል ዶል ከርእየኒ ትብለከ ወእንተ ሄለ እንተ እስክ እዴ አምጠካሁ እግልዬ። ሐር ለመጽእ ሕዳይ እትሊ መሸንገልካቱ። ይማ፣ ለአውራቅ ለቀዳም ክም በደ ምን ኢነሰአልኮኩ፣ ወእለ አውራቅ ለጀዲድ ሂኒ ነስአኩዉ ወለመለሀየብኩ ወመለሀየ እተ መክተቡ ደብአዩ። አደ ሱፉር ሀለ። እስክ ትመጽእ ሽዌ ንኢሼ ተትአበሪነ ምትገብኢ። ከመለሀይከ ምን ኢመጽእ ሔነ ምን ኢዴ። እት ዕዳይ ንሸመም። አነ በስ ኖሼ እንዴ ግስኮ እለ ስሜት ግንሖዬ ምን ይብሎም በስ በሰር ብዕድ ይሀለ። ሐር ትልበት ሕኩመት ለኢዳፍዕ እተ ድወል ለጥውራት ክም ሰራቅ ልትዐለም። ኢተአክጅላና ገዳምከ። ይም፣ ተአምኒኒ ይህሌኪን ወለም። ሕነ ሰራቄት ይሕናን። ኖስሼ እግል ትፍዖ ትብለኪ ሌኩ። አዴ፣ አስኮም ሐኮ ትገይሲ ሌኪ፣ አነ ጥል ናይ ሓልየ እግል አዳፍዐከ አርሀ። ያላ። ሓሎ። ሐልቼ ጁከት፣ እለ ማህየቼ፣ ማህየት ሰልፍዬ ሰባት ገአት። እግል ዝክረት እግል ትግባእ እግልዬ፣ እግል አብ ሕሴን ሽወየ ወስኮ እግልዬ እንዴ እቤሎም፣ ካትም ናይ ደሀብ እግል ኢደያቱ ትብል ዐለት። ዝክረት! ክም በልዐክስ ሐቂት እበ ቤለው። አዜድ ያዕኒ አወል ለማህየት ትምጸእ ነጃት። ሐረ ገድም ያዕኒ ወዝክረት ንዛበ እላ ወዝክረት ትዛበነ። ወተሚቱ ዮመተ ኖስክ ያዕኒ ክነ ምን ትሸተተት ወዐለት እቱ ለሱቅ። ወዐለት እቱ። እለ ሐልቂ አብ ሕሴን ሬቂ፣ እለ ሐልቂ ለዕምርናያ ኩሉ ረእሱ ዲብ አክላብ ያለ አብ ሕሴን። እም ሕሴን መጽአት እብ ኬራ፣ እንዴ መልአት ጀምቢላ፣ ሕጎሰትኪ ሐንፊላ፣ መሕፈደትኪ አፍጊራ፣ ከአብ ሕሴን አድሒራ። ወለት ዕስማን፣ ወለት ዕስማን። አርሕብየ፣ አርሕበት ገሰይ፣ ገሰይ፣ ገሰይ። የለ ጀላል። መከራጃት ቱሊ እዴ። ሕንጎሰት ዮም ላታ ጃቀፍኩማ ምን አይትስሩ። ሄሄያ። በትብለ ህሌከ እም ሕሴን ዮመተ ያዕኒ አስብሐት እንቱ ማህየት እግል ትስረፊ ጋይሰት እንቲ ማሚ። ሚቱ ምትበህልኩ? ማህየት ደም ረህደት ኢናፍዐት አብ ሕሴን። ሚቱ ይሀበውኪታ? አነ ወህቶም ሽሙይ እንዴ ትበአስነ ማጸት እሊኩ። ያ ለጢፍ፣ ያ አላህ፣ ያ ለጢፍ፣ ሚ ቱ መሐስለፎ እብ ገበይ ተአስሊነ? ክም እትፋግየትነ ኢገብአት አብ ሕሴን፣ ሽሙይ ቀረርጭ እንደ ወደዋ ሀበውኒታ፣ ወአነ ህይ ሐዝየ አቤሉ። ሚ ተ ሓለተ ግሩሽኪ ቀርጨዋ ምንኪ? ወተኖሶ ክልኤ ይዐለት። 3000፣ 3000። 3000? አይወ። ወህቶም ከም ሀበውከ እዜ? 2600 ወገሌታይ። 2600 ወገሌታይ? ወገሌታይ። አይወ፣ አይወ፣ እንተ ሐሳበት ዳይ፣ ሐሳበት ዳይ ሀቢኒ። ሐሳበት ዳይ ሀቢኒ ተረኛ። አይወ። አይወ። አይ፣ 2600 ወመልዓል ለህለ ሚ ቴልከ? ገሌታይ። ወገሌታይ። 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 አሃ። ላኢላሀ ኢለላህ። እለ በስ ያኒ በይ ትትመጻእ መጸው ከም ሕሴን። እኩይ ወረቢ እብየ ወደውክ በስ። አማኪቱ ግትሐረቅ ከም ሕሴን። ሐረቅኮ ሌጠ ትብሎ አብ ሕሴን። እሳት ክዔ ዲቤ። እሳት? አዘ እንደ ግስኩም ለማህየቼ እብ ካምላ በስ እባ ምጽኡኒ ምኑ። አሃ፣ እዛ አመርኮ ሚት በስ። አይወ፣ አይወ፣ ያኒ ሚ ቱ መስለክ እም ሕሴን? እም ሕሴን ያኒ ነጃት ያኒ ህተ ንሰእ ለምደት። ወህቶም ሄኒ ያኒ እብ ንስአት መጸወ። እኩይ ወደወ በስ ያኒ አማናት እግል ትሕረቅ፣ አማናት እግል ትሕረቅ እም ሕሴን። አደ በስ አነ እም ሕሴን እግሜኪ። እለን ግሬሻት እለን እት ረቢ ግብእ ምነን በስ እደሚ ምነን። የአዝም ምና፣ ኩሉ ረእሲ የአዝም ምና። እንደ ግስኩም ማልየ እብ ካምሉ ቡ ምጽኡኒ እብለኩም ህሌኩ። ሙዳልብ ሒለቱ እም ሕሴን። ሙዳልብ ሒለቱ አነ ወል ግሩሽ ካምለት እበ እግል እምጻኪ ኢቀድር። እለን ልለን ሀበውኪ ህተን ተናይኪ። ወሌህ ልለን ባትካም ሀለ ወየ እም ሕሴን። ግብር ናይ ሕኩመት ደራይብ ቱ። ደራይብ ትፉዓም ከህለ። ሚ ቱ ደራይብ ናይ ሕኩመት? አነ ደራይብ ናይ ሕኩመት የአምርኒ ኩሉ ረእሱ። ሚ ትመስለክ ሐቶ? ደራይብ ለገብአ መዋጥን ምነ እተዩ ገሌታይ ምእታይት እግል ሕኩመት ደፍዕ። ሕኩመት ዲብ ግሩሽነ ሕግዝት ኢኮን። ኖሶም እግል ልብልዕዎ እንደ ቤለው ትነስአው በስ። ጀረከ ህለ እም ሕሴን። ሕኩመት ሕግዝት እትና ተዐቢ። እሊ ሸዐብ ደራይብ ኢዳፍዐ ምን ገብእ ሜዛንየት ናይለ ደውለት ምን አየ ትፈግር እም ሕሴን? ክም እሊ ነጃት ለትብለኪቱ ለዐለት ለገብአ ምዋጥን እም ሕሴን፣ ዓምል ልግበእ ወመስኡል ልግበእ ወበዐል መአሰሰት ልግበእ ወታጅር ወበዐል ቤት ወበዐል ጃርዲን ኩሉ ያኒ ደራይብ እግል ልድፈዕ ዋጅብ ምን አልዋጅባት ቱ። እግልሚ፣ እግልሚ እብል እሊ። አይዋ፣ አዘ መጻኪ ወለት ዑስማን፣ አዘ መጻኪ። እግልሚ ሐቆ ትበይ፣ ሕኩመት እግለ ምዋጥን ከደማት ወደ እግሉ። መሰለን ያ እም ሕሴን ብንየት ተሕትየት። አዘ ያኒ ከረዲጋታት ወጽርግያታት ወዕያዳት ወመዳርስ ወእብ ዐቢሁ ህዬ ማህየት ናይ ዕማል ምኑ ትዳፈዕ። ወለ መዋጥንማ ምነ እተይ ናዩ እግል ሕኩመት ደራይብ ዳፍዕ። እብለ ለአተ ወእብልማ በሲጥ ኢለፈግር። አይወ፣ ወእብለ ህዬ እም ሕሴን ለግሩሽ ያኒ ምን ሕኩመት እት ምዋጥን ወምን ዋጥን እት ሕኩመት ያኒ ክነ ተዐንኮልል ኬን እንሰር ትብል። ጀለ ጀላልከ፣ ክለ ሕኩመት እብና ትነብር እለ። ወሕናማ እብ ሕኩመት እንነብር ህሌነ። ክልና እብ ሕድ እንነብር። እት ገሌሁ ለድወል ህዬ እም ሕሴን፣ እሊ ደራይብ ለኢዳፌዕ፣ ከምሰል ሰራቅ አው ህዬ ቅዩር ምን ተሐሰናቱ ልትሐሰብ። አውመ ህዬ ያኒ ሐተ ለኢቀድር ጾር ናይ ሕኩመት እንደ ትበሀለ እብ ክምሰሉ ልትሰጀን። አዘ እንቲ ምን አዩ ምኖም እንቲ? አነ ረቢየ ሐመድኩ፣ ውጅህት ወአሚነት ወራክበት አነ። አይወ። እለ ምን ገብእ እም ሕሴን፣ እለ ምን ገብእ ያኒ ሐቆ ፋሻት ተሐደ ሌክ እም ሕሴን። በስ ያኒ ምሰ እንደ ግስኪ ወእንደ መጣክዮም ይኸው አነ ያኒ ከላጥኮ ወዓፉ ምንዬ እንደ ቴልክዮም ለግሬሻት ክለ እንደ ነስአኪ መጽኢነ። ጀለ ጀላልከ ረቢ፣ አበውነ አማኖም ቱ ኢኮን፣ በዲር እግል ጥልያን ጥልበት እንደፍዕ ዐልነ ልብሎ ዐለው። በስ፣ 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 ሀዘ ለጥልበት እግል ጥልያን ለትዳፈዕ ዐለት ሐቆ ፈቀድኪ፣ በስ ሰኒ ፈምክዩ ክሌኪ። አነ ኖሱ አዘ አፍቀድኪኒ እም ሕሴን። እሊ ደራይብ ናይለ ቤትነ ወናየ ጃርዲነ ኩሉ ርእሱ ያኒ በስ ዳፍዓሙ ይህሌነ። አዘ እንቲ በስ ምን እለን ግሬሻት ለምሰ እንደ ግስኪ ትነስአየን፣ ሕነ ድፌዕ እግል ነብል ያኒ ሐበቴን ስድግ ተአብሊ። ምንየ ወኬን ሕዘው እግሉ ደራይብኩም፣ ምንየ ወኬን ሕዘው እግሉ። እለን ሐቤታት እለን አነ አዜ ዝክረት እግል ልግበአየ ደሀብ ዲብ እግል ኡደየንቱ። ወእንቱማ የሰዱን እት ረአሱ። ጀለ ጀላል ቀቦለ። ምንየ ወኬን ሕዘው ጥበይ እም ሕሴን። በዐል ማል ገእክዮም ያኒ። አነ ንየት አትፈክረ ህሌት ነጃት። እለ ሐልኪ ያኒ አልፍ ረክበት ምን ገብእ፣ ዝክረት ከም ግሬማይ ትብል። ቀራብመ ረክበት ምን ገብእ ያኒ ግሬማይ ትብል። በዚ ያኒ ደሀብ። ስብሓን አለ ቃድር። በስ እበን ምጢነ እም ሕሴን። እበን ምጢነ በስ መለ ያኒ ሐረገ ድሙ ሰዴኩ ወሰዲነ። ረቢ ጃ። ያ ወላሂ እም ሕሴን በስ ያኒ ደሀብ ትብል። ለሸሃደት እግል ትትረሳዕ። ትቤኒ አኸ። አህለን ወሰህለን። አልሐምዱሊላህ። ምን ኢትርኤነ ወቅት ወዴነ። ሰኔት ከርኤነ። ወእንተ ከፎ ህሌከ? አልሐምዱሊላህ፣ ትትፈከር እምበል ኢረአየት እሊ ባርህ ወጀህኩም። ሐሊብ መጤቅ መሰል፣ አልሐምዱሊላህ። ባረከለ ፊክ፣ ባረከለ ፊክ። ሕነ ወሰልመ ላቱ ንትርኤ። አይወ። ወባረከለ ፊያ ተዓውነነ። እንተ አትለ ማይ ሸረባት ጋብሌከ፣ አህሌከ። አናመ ማጽእ ህሌኮ፣ ማጽእ ህሌኮ፣ ሽወያ ስግረ ሱፉር ዐልኮ። አዘ ላኪን፣ እንዴ አትመምኮ መጽአኮ በሰሌኮ ትለ ማሻአላህ። ወሊ ሚቱ ለፋይሉ ጻብጥ ህሌከ። ግዴት ዐለትከ መሕከመት ጀባል ዐልከ? ላ፣ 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 ሳፍር ለግዴት ግፋዕ መክመ ኬን በልከ ሳፍር ምናለ። አነ ለካነ ለቅስመ ደራይብ። እለ ጋይስ ዐልኮ ያኒ ጠልበት ናይ ቤት ወናይ ምድር እግል እድፋዕ። አሃ። ለክልኤ ሚ ለድፋዑከ? ላ፣ ላ፣ ደሐንቱ፣ አነ ሐቴ ክትወቅተ ሰበት ዳፍዓ፣ ኢንትአከብ ዲቤነ፣ ከለ ደራይብ ናይ ሕኩመት ለመስል፣ እት ወቅቱ ኢደፍዐካሁ ምን ገብእ፣ ሐረ እግል ትድፈዕ ኩሉ ኩሉ ኢትቀድር። ክቡድ ቱ። ከላስ ከማ፣ ከላስ፣ ረቢ ልስዴካ፣ አነ ግስኩ። ግስኩ። እናስ ሐቴ ለመረክበቱ፣ ስብሓንላህ፣ ፎቅ ነትቀመደ። ጀማዐት ልከ፣ ወለአዳም ምጤት ይህሌት፣ ምጤት ይህሌት፣ ለአዳም ፋዲቱ። ጀማርክ ወደራይብ እግል ልድፋዕ ለአንጎገ፣ እ? እት ቤቶም እንደ መጠናሆም ሰላት ዮም ግድ ሀቦም ለሐዙ ሀለው። ሐቆ ሐቶም ኖሶም ልምጹና፣ ኖሶም ልምጹና። እስክቶም መጹናማ፣ እግልሚ ኢንጸንሕ። መዓና ሃሽም ወሊ፣ እንተ ዮም ሚ ሽቁል ሀለከ? ወላይ ሽቁል ደሀለ እግልዬ፣ እንሻአለ ኼር። ኼር ቱ ኼር፣ በስ ያኒ እሊ መክተበ ደራይብ ናየ ሕኩመት እቱ ግቲጊስ ሐዜከ ዐልኮ፣ ያኒ ዳፍዓሙ ይህሌናነ መስለኒ። መስለኒ ተ ወለ መተአክዲን እንቱም? ከእንተ አነ ብደሌኮ፣ አወል አነ ኖሼ ያኒ ዳፍዕ አነ። እላቱ፣ ከበስ ለይበቅለሎ ምን አነ ደፍዐኩ። ደፍዐኩ። ምዶል ደፍዐካሁ? ወግሩሽ እግል እሊ ደራይብ እሊ ለትገብእ ህዬ ምን አየ አምጸእከ እግሉ እንተ? በስ ደፍዐ። እተ አክርለ ሰነት ናይለ ሐልፈት ሰነት ዲበ ደፍዐኩ። እግልሚ ለደራይብ እተ አክርለ ሰነት እተይከ ክምሰል አመርካ ቱ ኢኮን ለልዳፈዕ። እተ ወቅዱ። አይወ። ወግሩሽ ሄኒ እተ ረአስለ ማህየቼ እግል ብዕድ ጋራት ካሬ ለዐልኮ ግሩሽ እንደ ወሰኮ ከፌት እግልዬ። ወህቱመ ሑድ ቱ መላሐት ሰነት ለዐለ። መስኡልየት ናይ እሊ ዳር ወለ ሽፍር ህዬ ናይከ ክምሰልተ ዮመተ ያኒ እብ ዐመል እብ ፍዕል ርኡየ ህሌከ ሃሽም ወሊ። ለተትሐዘ ህዬ ሃሽም ወሊ፣ ለተትሐዘ እላተ። ንኢሽ ወዐባይ ሐቴከ ተአካነ ወትዋቅታ ሰርገል ሄራር ገጽ ቀደም ቱ እሊ። በስ ይበ ላኪን ለሐምደለ ናየ ኢኮኒኒ። ናይክም ተ ምንኩም ወረስክዋ ወእንቱም አርኤኩኒተ። ዕምርከ ልጠወል፣ ዕምርከ ልጠወል። አነ ዮም አሽነንከኒ፣ አሽነንከኒ ሃሽም ወሊ። እም ሕሴን ህዬ በስ ያኒ ዋልደይትከ ዮመቴ፣ በስ ምራደ ተመ አላ። ማሻአላህ። ምራደ ተመ ወላሂ። እም ሕሴን፣ ወእም ሕሴን። ነአነ ወላሂ ንዒ። ደሐን በሎ። ደሐን ቱ ደሐን በስ ያኒ ዮም ምራድክ ኩሉ ተመ እኪ። ደራይብ ናየ ሕኩመት ሃሽም ኩሉ ደፍዐዩ ጠዋል ሀበዮም ግሩሾ። ማሻለ፣ ማሻለ። እኩም እንደ ኢልሐብር ደፍዐዩ? አይወ እም ሕሴን፣ አይወ። እየ እንደ ኢልሐብር ወአሰአሎት እንደ ኢልትጸበር። እለ ለህቱ ወደየ ህዬ በዲር ጻንሐት ምን አስል፣ ለጠገም በዲር ልትወረስ ሐቆ መጤ ለእብር፣ ከበተየ ሞራሁ ሞረ ሐበን ወአስል። ወሊ ሃሽም። አልሐምድልላህ፣ ውላድና ምን ረሄነ። አልሐምድልላህ፣ ወሊ ሃሽም ረብል ዓለሚን። አልሐምድልላህ። እሎም ጀወርነ፣ ያኒ፣ ምረክበው እንደ ቤለው ይልምጹነ ወሐርቴነ፣ ሐጀቲን ንእሽተ ለሸቅዩከ ጃማ ዐባይ ኢኮን። ፈርሐነ፣ ፈርሐነ፣ ፈርሐቼ። አበደን ያ ሃሽም፣ አበደን። ሰብዕ ዘምኑ ኖሱ፣ ያኒ፣ 14 መረ ግጥዓለ ሐዝየ። አይወ፣ 14 መረ ግጥዓለ ሐዝየ ሌኩ። እለ ያ ሃሽም፣ ምነ አሳስያይ መትዐዳይት መርሐለት ተሰምዐነ ሌከ። ተረድ ዲበ ለሕሳል ጻብጡ ሰበት ህሌከ እግል ኢልትመርሐቅ እግልከ ተረድ ቱ ሃሽም ወሊ። ሰምዐነ ሌከ። ተረድ ዲበ ተረድ። አደ አና ያኒ ይኸው። እለ ለግሩሽ ለእግለ ያኒ ጦልበት ሕኩመት እጅሁዘ ለዐልኮ ምስልየ ሰበት ህሌ። እለ ግሩሽ እለ በስ ያኒ ናይከ ወናይምከ ተ ሃሽም። እንቱም ኖስኩም ያሙመ። ተሐይስ ተሐምቅ ቦለ በስ። ከበተ ምኒ። ላ፣ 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 ያሙመ በስ። ለግሩሽ ምስል እምዬ ትግበእ። እግል ማና ቲጊስ ምንዮ ወዘም ሐገዘ አለብዬ ወሐዜ ከም ገብኦ ምስል እምዬ ሌት ምሽክለት አለቡ። ሐቂቀት፣ ሐቂቀት፣ ሐቂቀት። እም ሕሴን ያኒ ህተ ኢኮን ወስ ለከዝነት ናይለ ቤትነ። ምስልክ ተሐይስ እም ሕሴን፣ ምስልክ ተሐይስ። ላኪን እለ ዕቅር ኢተቢለ። ሙደ ይመስለኪ፣ ለምራትክ እትምም አብዩ። ደሐን ቱ፣ ደሐን ቱ። ሰኒ ከዝነት ወከዝነት። አይወ። ውላጄ ተመ እየ። አይወ። ውላጄ ርሄት እየ። አልሐምዱሊላህ። ሕሴን በሰጠት ርኤከ። አለይከ ዮም በሰጠት። ሰኒ፣ ሰኒ፣ ሰኒ ወላሂ። ሰኒ። ዮም ሓለት ተለ። እሊ ኩሉ ማል አዜ ምን አየ እግል ልትደፈዕ ቱ? እሊ ናየ ኢኮን። ገልጣኒን ሀለው። እብ ስሜት ክሜል ብዕድ ነፈር እጽጉዓምቼ ኢለህሉ። አነ በስ ኢጊሶም ወገልጣኒን ህሌኩም ኢበሉ። ምንኮርት እሊ፣ እሊ ኢደፍዐከ ምን ገብእ፣ ድካንከ ወመከዘንከ እግል ልትደበእ ቱ። እት ሐቴ ወቅት ወእት ሐቴ ሳምን። አነ ሚ እዴ? ዲቦም ኢጊስ፣ መሐል ብዕድ ባስር። ላ፣ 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 ላ። በስ ዲቦም ኢጊስ። ዲቦም ኢጊስ። እሊ ኩሉ ምን እግል ልዳፈዕ ቱ። ሰላም ዐለይኩም አብ ሕሴን። መርሐበ፣ መርሐበ፣ ዐለይኩም ሰላም። መርሐበ ዳፈት ኮት ሜሪመ። አርሕበ፣ አርሕበ፣ ቀደም በል ትፈደሊ። መርሐበ አብ ካሕልብ። አብ ሕሴን እደኒ። አነ ልሕጣን እንዴ እብሉተ፣ ወህቱ እብ ሐሰት ዳፍዐክዎ እት ልብለኒ፣ ዕዳይ ሒለቼ ህቱ መጤኒ። ናይ ሚ ዕዳይ ወናይ ሚ ዴን ቱ ልእሉ ትብል ህሌከ፣ ወለ ሕሳል አጽበጢነ ዳፈት። ዕዳ ደራይብ ናይ ተለፍዝዮን ቱ። አነ እሉ አመንኮ። ወህቲ ሄኒ እብ ሐሰት ደፍዐክዎ እንዴ ቤለ ቃሸነ ዐለ። ዮም ምንዲ ግስከ ዲቦም ናይ ስኒን ወድኒን ለኢዳፍዐክዩ ሀለ ዲብከ ዕዳይ ብዙሕ ብዲብክ ቤለውኒ። ሐበት ዳፍዐት ይእንቲ እንዴ ቤለው እለ አካነት ዲበ ዮም እሊ ዕዳይ ልቡ እንዴ ደፈንኮ ማጠት ህሌኮ። ወገህ፣ ወገህ፣ ወገህ። አነ ሄኒ ዕዳይ ምን ትበይ ኖሱ ዳንጋጽኮ ናይመ ዐድየት ቱ እሊ ልብል ዐልኮ። እሊ ደራይብ ናየ ተለፍዝዮን ቱ ዳፈት። እሊ በስ ያዕኒ ኖሱ በሲጥ ወስሂል ወአቅምኪት እንቲመ ዳፍዕዩ። ሐረ ዳፈት ደራይብ እብ ደቅብ እተዩት ለልትፈናቴ፣ ኩል ሐቴ ኢኮን። ላኪን ለእኬት፣ ለእኬት ዳፈት፣ እለ ልእለ ዋደ ሀለ ውዲት ተሰሚነ ሌኪ። አነ ኖሱ ያዕኒ እትሉ ሱብ፣ ወእት ዐስር ገሃዊ ወእት ዐስር እሊ ሚቱ ደራይብ ናይ ሕኩመት ውሊታት ልብል ወልተራጀግ ልብል ሀላ፣ ወልተራጀግ ሀላ ልብሎ እሰምዕ ዐልኮ አነ። እሊመ መለይ በስ ቀሊል ኢኮ፣ 2010 ቱ። 2010 ሐቴ ዶል ምነ አካን መጽእ። 2010 ወልብዘሕ ወልውሐድ፣ ያዕኒ እብ ሜረፍ እብ አንፍ እግል ልድፍዖ ቱ። እሊ ጀዛሁ ቱ እግል ልሰያሕ ገአ ምን ገብእ ሰሚነ ሌኪ። አደ ደሐን ቱ። እሊ ልእሉ ከይድ ሀላ፣ ወለአከይለ ውዳይ ልእሉ ወድ ሀላ፣ አነ ያዕኒ እግል አፍህሞ ወእግል እትበአሶ ዲቡ ቱ ሰሚነ ሌኪ። ወእንቲ በስ አዜ ያዕኒ የም ሽቁልከ ብዕድ ግብእ በስ ኢትሻቀል እቡ እግልዬ እዘሙ ምነ። ከላስ ለወረቀትለ ተለፍዝዮን መክተብ ናይ መልሀየ ኦሮት ድብእት ህሌት ልብል ዐለ ግድም አመተ ደው። ላ፣ ላ፣ ደሐን ቱ በስ ምሽክለት ኢኮን፣ አነ ኖሱ እዘ ሱቅ ብጉስ ተ አነ እምበል መጠኪኒ ዳፈት። ምስል እግል ኒጊስ ቱ፣ እተ ብዕድ ህዬ በስ እግልዬ ደምጉኒ፣ ክብደይነ እንቲ። ክብደይነ አቤ። ሃሽም ተጣብሕ። መርሐባ ዐም ክሜል። አቡከ ርኤከ? እንሻለ ኸይር፣ ደሐን ቱ? ሐዝየ ዐልኮ እብ ሽቁል። ወላሂ አቡዬ አነ ርኤኩ ወይርኤኩ። ያ ወለድ፣ ኢትተርጀግኒ። እምህም ጋር ሐዚ ህሌኮ። ወል ዐም ክሜል ሽውየ ህዳእ። ትሰአለኒ ህሌከ ወላ ትበእሰኒ? እሰአለከ ህሌኮ። ጠይብ፣ አነ አቡዬ ቀደም ሽውየ ርኢሀ ዐልኮ፣ ላኪን እዘ ርኢሁ ይህሌኮ። ያ ወለድ፣ እንተ ኖሱ ምኖም አኬከ ዲብዬ። ዐንገላሊሾ ዋሕድ። እንተ ክምሰል እለ ርሳለት ዐንገላሊሾ እንተ። ምና ኢተሐይስ። ሄይ፣ ዐም ክሜል፣ ሸይጣን ዓውዙ ህዳእ። ወሚ ቱ ለልኡኮም ትብል ሌከ እንደ ግንቅሮ ሀባናቱ? እሉ ልኡክ ልብ ማጽእ ሌኮ፣ እንተ ሐድ ሰበት ኢትረክብሉ፣ የርኤካ ቱ ንኩር ርእሱ። ጠይብ፣ አናመ አካን አቡዬ የርኤካኒ፣ ምና አመረ ቀትሉመ ኢኮኒ? አነ ወአቡከ እምበር ሰዳቀት ዐዳወት አለምናኒ ወሌድ። እግል እስዴነ ሐዙ ኢሌኮ አካነ ርኤኒ። ዐም ክሜል፣ አናመ ቀትሉ እንደ በ እንደ ፈርሀኮቱ ኢኮኒኒ። ላኪን ያ ዐም ክሜል፣ ክን መሻክል ዶል ሳትፈካ፣ ሕኔት ያዕኒ ትረበሽ ወክን ትትበአስ፣ ዲብ ሐለት ትሽፈግ ሀላከ በህለት። ከላስ በቃ፣ ርኤኒ ትበልኒ ሌከ ማለት። አየ። ሀላ ሻቆጥ ምን ረአየ። አይ። ረአየ። ተማም፣ ተማም። ዐም ክሜል፣ እለ ዐንገላሊሾ ኢኮኒኒ። እሊ ጀዋብ ሳብት ወዲብ አካኑ ቱ ዐም ክሜል። ዐንገላሊሾ ለውዳይካ ቱ። ከም መረት እንዛር ሀበውከ እንተ አዘን ጽምት ሀብካሆም። ከእንተ ተቀርድ ዲቤ ሌከ ምሽ ትረያሕከ። ላ፣ ላ፣ ዐም ክሜል አቀርድ ይሌኮን፣ እሊ ላኪን እብ ደኖስከ ለአምጸካሁ መሻክል ቱ። ለአኑ ለኢተርፈከ ደራይብ ሕኩመት መዳመት ዲብ ወቅት ትዳፍዑ፣ ሕድ አጽነሐካሁ ወእዜኒ ከላስ ለኢትቀድሩ ገብአ ዲብከ። እዜመ ለሐል ላኪን ዲበ ዴካ ቱ ዐም ክሜል። ከአዜ ሚ ቱ ለሐል? ሚ ቱ ለሐል? እሊ ኩሉ ማል አነ ምን እድፍዑ? ምን አየ አምጽኡ እብለከ ሌኮ፣ ሀ? በስ ዐም ክሜል፣ ምነ መአሰሳትከ ኦሮት አዝቤ ወሐቆሃ ዴንከ ድፋዕ። ያ ወለድ፣ እለ ሐል ኢኮን በዳቱ። አካን አቡከ ርኤኒ፣ አካን አቡከ ርኤኒ ያ መንኩብ ዋሕድ። አቡከ ሐዜ ህሌኮ አነ። ወላሂ ለሐል ህቱ ተ ዐም ክሜል፣ እቤን እተ ገሆት ዐብደለ ህለከ፣ መዓ ሰላመ። አቡካመ ምን ናዩ ከይር በሊስ አለቡ። አምሪካ በሊስ ህቱ ቱ። አነ ብደኖሼ የው ዲብ ከሳር ከሬኮ። አደ ሚ ኢደ? ከላስ ሚ ኢደ ገድም? እደኖስ ብርድት ቀረታ።